ཡ་ཇུ་ལེ་ཚང་མ་ལ། ཏེ་ནེ་ང་དགེ་སློང་བློ་བཟང་བསྟན་འཛིན། ཏེ་ནེ་ཉེ་ཞ་འདི་ཀ་ཡང་སྐྱར་ཕེབས་པ་མ་ཏེ་ནེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དུས་མ་ཏེ་ནེ་རིང་པོ་ཅིག་སྟིང་ནེ་ཏེ་ནེ་ཉེ་ཞ་མཉམ་པོ་ཡང་མཇལ་བ་མ་ཏེ་ནེ་དགའ་བསུ་ཞུ་ཡིན། ཏེ་ནེ་སྤྱི་བཏང་གི་ཏེ་ནེ་ད་ཅིག་ད་དག་ས་ང་ཏང་ཏེ་ནེ་ཆོ་འཕྲུལ་ཟླ་བ་ཟེར་རེ་ད་ཅིག་ང་ཏང་ཏེ་ནེ་ཚོགས་བསགས་སྒྲིབ་སྦྱང་ཅོ་ཅེས་སི་ཏེ་ནེ་གཟའ་ཅིག་ཏེ་ནེ་འདུག་གྱུར་ཏེ་ནོག། ཏེ་ནེ་ད་ཉེ་ཞ་ཏེ་ནེ་ད་ཅིག་དང་ཚེས་པ་1་ནེ་ཕར་ལ་ཏེ་ནེ་ད་ཅིག་བདེན་པ་ཏེ་ནེ་ད་ཆོས་ཀྱི་བྱ་བ་ལ་ཞུགས་སེ་ད་ཅིག་ཉི་མ་མང་པོ་ཅིག་སོང་ཚར། ཏེ་ནེ་ཨིན་ནའང་ད་ང་ཞ་ད་ཅིག་བོད་པའི་ཁྲོད་ཡོད་པ་སང་ད་ཙེ་ཅིག་ཡང་དགའ་དགའ་སྐྱིད་སྐྱིད་ཟེར་རེ་ད་ལོ་གསར་རིག་དང་ཙེག་ཏེ་ནེ་དང་ཚེས་པ་6་7་ཅིག་ཚུགས་པ་འདུག་ལུས་ཏེ་ནོག། ཏེ་ཀ་ནེ་ད་ཡང་ད་ང་འི་ཁོ་ལ་ཏེ་ནེ་སྨོན་ལམ་ཏེ་ཙོགས་ཚོགས་ཅེས་མང་པོ་ཡོད་པ་སང་ཏེ་ནེ་ཙེ་ཅིག་ད་ཅིག་དུས་པོ་ཏེ་ནེ་ཙེ་ཅིག་དཀོན་པོ་རིག་ཆ་ན་ཏེ་ནེ་ང་ཉེ་ཞ་མཉམ་པོ་ཏེ་ནེ་འདུག་མཇལ་རྒྱུ་ཞིག་མ་བྱུང་། ཏེ་ལ་ཏེ་ནེ་དགོངས་པ་ཞུ་ཡིན། ཏེ་ནེ་ད་ཅིག་ཆབ་ཆོབ་ཅིག་མང་པོ་མ་ཞུ་བ་ཏེ་ནེ་དེ་རིང་ངའི་བརྙན་ཐུང་པོ་ན་ཏེ་ནེ་ཅི་ཞུ་ཡིན་ཟེར་ན་ཏེ་ནེ་ང་ཏང་ད་སྦྲུལ་ལས་གནོད་པའི་ཏེ་ནེ་ཆོ་འཕྲུལ་ཟླ་བ་ཏེ་ནེ་ད་ཅི་ཡིན་ནོག་ཧ་ལ་ལེ། ཆོ་འཕྲུལ་ཟླ་བ་ཏེ་ནེ་སྤྱི་བཏང་གི་ད་ཉེ་ཞ་ད་མང་ཆེ་ཏེ་ནེ་མཁྱེན་ཡོད་འགྲོ། ཏེ་ནེ་གཙོ་བོ་ཏེ་ནེ་འི་བརྙན་ཐུང་པོ་ངེད་ཀྱི་ཏེ་ནེ་ང་རང་ཙོགས་སི་ཏེ་ནེ་ད་ཅིག་མཛའ་བོ་མཛའ་མོ་འདྲ་འདྲ་ད་ཅིག་ཡོད་དེ་ནོག་པ། ད་གཞོན་སྐྱེས་ད་དང་ཏེ་ནེ་ད་ཅིག་ད་ཏེ་ཚང་མའི་ཕི་ཡ་ཡིན། སྤྱི་བཏང་ཏེ་ནེ་ད་ཅིག་ང་ཏང་ཚང་མ་ཏེ་ནེ་རྒྱུས་སུ་ཏེ་ནོག། ཏེ་ནེ་ང་ཏང་ཅིག་བོད་ཟླ་དང་པོ་ཏེ་ནེ་དམིགས་བསལ་གྱི་ད་མ་དྲག་པོ་བྱོན་ཡོང་ནོག། དག་ས་ཚུགས་པ་ཏེ་ནེ་བྱོན་ཡོང་ཟེར་ནོག། ཏེ་ནེ་ང་ཏང་ཏེ་ནེ་ད་མཆོད་མེ་ཕུལ་ཆ་ད་ཕྱག་ཕུལ་ཆ་མ་ཎི་བསགས་ཆ་ཏེ་ནེ་ད་ཅི་ཅི་མི་ཅོ་ཧ་ལ་ལེ། ང་ཏང་ད་ཆོས་ཏེ་ནེ་ད་ཏེའོ་ཏེ་ནེ་ཅི་ཕི་ཡ་ཅོ་ཟེར་ནོག་ཧ་ལ་ལེ། འི་ཟླ་ནང་ཀུ་ལ་ཏེ་ནེ་ཆོ་འཕྲུལ་ཟླ་བ་ཟེར་ཁན་པོ་དོན་དག་ཅི་ཡིན་ནོག། ད་ཆོ་འཕྲུལ་ཟླ་བ་ཟེར་ཁན་པོ་ཚོར་ཀྱག་ད་སྟོན་པ་ཤཱཀྱ་ཐུབ་པས་ཏེ་ནེ་ཆོ་འཕྲུལ་ཅིག་ཅོས་ཀྱག་ཟེར་ཡིན་འདུག། ཏེ་ནེ་འི་ཙོགས་ཤིག་ཀྱག་ཏེ་ནེ་ཆོ་འཕྲུལ་ཟླ་བ་ག་ཙོགས་ག་བྱུང་ཀྱག་ཧ་ལ་ལེ། སྟོན་པ་ཤཱཀྱ་ཐུབ་པ་ཁོ་རང་གིས་ད་ང་ཆོ་འཕྲུལ་བཏང་ཡིན་ཟེར་རེ་འདུག་བྱུང་ཀྱག། ཏེ་ནེ་ག་ཙོགས་ག་བྱུང་ཀྱག། ཏེའི་སྐོར་ལ་ཏེ་ནེ་ངས་ཉུང་ངུན་ཅིག་རོབ་ཅིག་ཞུ་ཡིན། མདོར་བསྡུས་ཅིག། ཏེ་ནེ་ཚང་མས་མཇུག་ཚུགས་པ་ཏེ་ནེ་ལྟ་མཛད། ཡ་ཇུ་ལེ། ཡ་ཏེ་ནེ་ད་ཅིག་ད་དུས་ཚོད་པོ་ཏེ་ནེ་མང་པོ་ཞིག་མ་བཀག་པ་ཏེ་ནེ་ཙམ་ཞིག་མགྱོགས་པ་ཞུ་ཅེས་སི་ངས་བརྩོན་འགྲུས་ཅོ་ཡིན། སྤྱི་བཏང་གི་ཏེ་ནེ་ཆོ་འཕྲུལ་དུས་ཆེན་གྱི་སྐོར་ལ་ཏེ་ནེ་ད་ཅིག་ཚེས་པ་1་ནེ་དང་ཚེས་པ་1་ནེ་ཁོ་རང་ད་ཅིག་ཉི་མ་རེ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 ་ན་ཏེ་ནེ་སྟོན་པ་ཤཱཀྱ་ཐུབ་པའི་རྫུ་འཕྲུལ་མི་འདྲ་མི་འདྲ་ཏེ་ནེ་ཅིག་ད་ཅིག་རྣམ་ཐར་མ་མང་པོ་ཅིག་ཡོད་དེ་ནོག། ཏེ་ནེ་ད་ཅིག་སྤྱི་བཏང་གི་ཏེ་ནེ་ད་ཅིག་འི་ཚང་མ་ཞུ་ཅེས་ཤིག་ཡིན་ནོག། ཏེ་ཡིན་ནའང་ད་ང་རང་ད་འདི་ད་ལོ་ལ་ཏེ་ནེ་ཙེ་ཅིག་དལ་མ་དལ་བ་ཏེ་ནེ་དགོངས་པ་ཞུ་ཡིན། ལོ་རྟིང་མ་ཏེ་ནེ་ངས་ཏན་ཏན་ཏེ་ནེ་ངས་ཞག་གཉིས་པ་གསུམ་པ་ནང་ཀུ་ལ་ཏེ་ནེ་ཚེས་པ་རེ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 ་ཏེ་ནེ་ད་ཅིག་སྟོན་པ་ཤཱཀྱ་ཐུབ་པའི་ཆོ་འཕྲུལ་ཅི་ཅི་མཛད་དེ་ཡོད་མེད། ག་ཟུག་ག་མཛད་དེ་ཡོད་མེད་ཏེ་ཚང་མ་ཏེ་ནེ་ངས་བདེ་མོ་ཅོས་ཏེ་ཞུ་ཡིན། ཏེ་ནེ་དེ་རིང་ཏེ་ནེ་ང་མདོར་བསྡུས་ཤིག་ཧ་ལ་ལེ། གཙོ་བོ་ད་ཚེས་པ་དང་པོ་ཚེས་པ་8་ཏེ་ནེ་ཚེས་པ་15་ཏེ་གསུམ་པོ་ཏེ་ནེ་ཞུ་ཡིན། ཏེ་ནེ་སྤྱི་བཏང་གི་ཆོ་འཕྲུལ་ཟླ་བ་ཏེ་ལ་ཏེ་ནེ་འགྲན་ཟླ་ཡོད་པའི་ཏེ་ནེ་ཅི་ཆོ་འཕྲུལ་དང་འགྲན་ཟླ་མེད་པའི་ཆོ་འཕྲུལ་ཟེར་རེ་ཁག་པོ་གཉིས་ཡོད་དེ་ནོག་སོང་ང་ལེ། ཁག་པོ་གཉིས་ནང་ནེ་ཏེ་ནེ་ཚེས་པ་1་ནེ་ཚེས་པ་8་ཚུགས་པ་འགྲན་ཟླ་ཡོད་པའི་ཆོ་འཕྲུལ་ཟེར་ར་ནོག་སོང་ང་ལེ། ཏེ་ནེ་ཚེས་པ་9་ནེ་ཚེས་པ་15་ཚུགས་པ་འགྲན་ཟླ་མེད་པའི་ཆོ་འཕྲུལ་དུས་ཆེན་ཟེར་རེ་ད་འདུག་དུས་ཆེན་འདུ་ཚོགས་སི་ཁག་པོ་གཉིས་ཟེར་བཟོ་ཞིག་འདུག་ཡོད་དེ་ནོག། ད་སྤྱི་བཏང་གི་ད་ཆོ་འཕྲུལ་འགྲན་ཟླ་ཡོད་པ་ཟེར་རེ་འགྲན་ཟླ་ཟེར་ན་ཅི་ཟེར་ནོག་ཟེར་ན་ད་འགྲན་བསྡུར་བཏང་ཁན་ཡོད་པ་ཟེར་ཏེ་ནོག་ཧ་ལ་ལེ། ང་ཏང་ཆོ་འཕྲུལ་ཟེར་ན་ད་ཆོས་སི་སྤྲུལ་པ་སྟན་ཁན་ལ་ཆོས་སི་སྤྲུལ་པ་སྟན་ཅ་དང་མཉམ་པོ་འགྲན་བསྡུར་བཏང་ཁན་ཆོས་སི་སྤྲུལ་པ་ལ་འགྲན་བསྡུར་བཏང་ཁན་ཡོད་པ་དང་མེད་པ་ཟེར་རེ་ད་འདུག་གཉིས་ཡོད་དེ་ནོག། ཚེས་པ་8་ཚུགས་པ་ཆོས་སི་ཆོ་འཕྲུལ་སྟན་ཅ་ད་ཆོས་སི་སྤྲུལ་པ་སྟན་ཅ་ལ་འགྲན་བསྡུར་ཡོད་དེ་ནོག། ཏེ་འགྲན་བསྡུར་ཡོད་ཁན་པོ་སུ་ཨིན་ནོག་ཟེར་ན་མུ་སྟེགས་པའི་སྟོན་པ་དྲུག་ཨིན་ནོག་སོང་ང་ལེ། ད་མུ་སྟེགས་པ་ཟེར་ཁན་པོ་ཕལ་ཆེར་ད་ད་ཅིག་ཞུ་བཟོ་ལ་ལྟ་ན་ཏེ་ནེ་མུ་སྟེགས་པ་ཟེར་ཁན་པོ་དག་ས་ཧིན་དུ་ཨིན་ནོག་ཟེར་རེ་ཏེ་ཙོགས་ཤིག་གསུངས་འདུག་ཧ་ལ་ལེ། ད་ཐག་ཆོད་དེ་ངས་ཟེར་མི་ཤེས། ད་ཅིག་བདེན་པ་རང་ཧིན་དུ་ཨིན་མིན་ཟེར་ཅེས་པོ་ཏེ་ངས་ཟེར་མི་ཤེས། ཏེ་ཨིན་ནའང་ཧིན་དུ་ཨིན་ནོག་ཟེར་འདུག། ད་ང་ཏང་ཧིན་དུ་ཅིག་ཨིན་པ་ཅོས་ཏེ་ཏེ་ནེ་ཞུ་ནའང་མི་འགྲིག་པ་ཅིག་ཅང་མེད་པ་ཨིན་ནོག་བསམ་ན་ཕལ་ཆེར། ད་མུ་སྟེགས་པའི་སྟོན་པ་དྲུག་ཧིན་དུ་ཡི་སྟོན་པ་དྲུག་སྟོན་པ་ཟེར་ན་ད་ཧིན་དུ་ཡི་ལྷ་དྲུག་ཏེ་ནེ་ཡོད་དེ་ནོག་འགྲན་བསྡུར་བཏང་མཁན་པོ། འགྲན་བསྡུར་བཏང་མཁན་པོ་ཏེ་ནེ་སྟོན་པ་ཤཱཀྱ་ཐུབ་པས་ཏེ་ནེ་ཁོང་ལ་ཏེ་ནེ་འགྲན་བསྡུར་བཏང་ཡིན་ཟེར་ཀྱག་ཟེར་ན་མ་ནེ་མ་ཟེར་ཀྱག། ཧིན་དུ་ཡི་ཏེ་ནེ་ད་མུ་སྟེགས་པའི་ད་ཧིན་དུ་ཟེར་ན་མུ་སྟེགས་པའི་ཟེར་ན་ཁོང་གི་ལྷ་སྟོན་པ་དྲུག་པོ་ཡོངས་ཏེ་སོང་ང་ལེ། ཡོངས་ཏེ་ཏེ་ནེ་སྟོན་པ་ཤཱཀྱ་ཐུབ་པ་དང་ཏེ་ནེ་ད་རྫུ་འཕྲུལ་ལི་འགྲན་བསྡུར་བཏང་ཅེས་སི་ཏེ་ནེ་རྒྱན་བོར་ཀྱག་སོང་ང་ལེ། རྒྱན་བཞག་ཀྱག། དཔང་པོ་ལ་རྒྱལ་པོ་ཚང་མ་བོར་ཀྱག་སོང་ང་ལེ། ད་དེ་བོ་ཚེས་པ་དང་པོའི་ཏེ་ནེ་ད་དབུ་ཚུགས་པོ་ཅོས་ཏེ་ནོག་སོང་ང་ལེ། དབུ་ཚུགས་ཅོས་ད་ཚེས་པ་དང་པོའི་དབུ་ཚུགས་ཅོས་སོང་ཟེར་ནོག། ཏེ་ནེ་ད་རྫུ་འཕྲུལ་སྟན་ཅེས་པོ་ཏེ་ནེ་ཅི་ཟེར་ཀྱག་ཟེར་ན་མུ་སྟེགས་པའི་སྟོན་པ་ཏེ་ནེ་ང་ཏེ་ནེ་གལ་ཏེ་ང་ཞ་ཁྱེད་རང་ད་སྟོན་པ་ཐུབ་པའི་ད་ཁྱེད་རང་མཉམ་པོ་རྫུ་འཕྲུལ་འགྲན་བསྡུར་བཏང་ཡིན། གལ་ཏེ་ང་ཞ་ཤོར་ན་ཕམ་ན་ཏེ་ནེ་ང་ཞ་ཁྱེད་རང་འོག་ལ་མགོ་སྒུར་ཏེ་ཏེ་ནེ་ཁྱེད་རང་གི་རྗེས་འབྲང་ཅོ་ཡིན། ཁོ་རང་གཅིག་པོ་ད་མེད་པ་ནོག། སྟོན་པ་དྲུག་མཉམ་པོ་འཁོར་མང་པོ་ཡོད་དེ་ནོག། ཁོ་རང་འཁོར་ད་ཁོ་རང་གི་ད་དགེ་ཕྲུག་ན་ཁོང་ལ་དད་པ་ཅོ་མཁན་མང་པོ་ཡོད་དེ་ནོག་སོང་ང་ལེ། ཏེ་ནེ་གལ་ཏེ་ཏེ་ནེ་ང་ཞ་ཐོབ་ན་སྟོན་པ་ཤཱཀྱ་ཐུབ་པ་ཁྱེད་རང་དང་ཁྱེད་རང་གི་འཁོར་དང་དགེ་སློང་ན་ཏེ་ཚང་མ་ང་ཞའི་ཏེ་ནེ་ཆོས་ལ་དད་པ་ཅོ་དགོས་ཤེས་ཡོད། ཏེ་ནེ་ང་ཞའི་ད་རྗེས་འབྲང་ཅོ་དགོས་ཤེས་ཡོད་ཟེར་རེ་ད་འདུག་ཁས་ལེན་མཛད་ཀྱག། སྟོན་པ་ཤཱཀྱ་ཐུབ་པས་ངོས་ལེན་མཛད་དེ་ཁས་ལེན་པོ་ངོས་ལེན་མཛད་དེ། ཏེ་ནེ་ཚེས་པ་1་ན་ཏེ་ནེ་ཆོ་འཕྲུལ་གྱི་དུས་པོ་ཏེ་ནེ་ད་ཤུ་རུ་ཟེར་ན་ད་དབུ་ཚུགས་མཛད་ཀྱག་སོང་ང་ལེ། ད་ཚེས་པ་དང་པོ་ཏེ་ནེ་ད་ཆོ་འཕྲུལ་ཅི་དང་སྟོན་པ་ཤཱཀྱ་ཐུབ་པ་དགུང་ལོ་ཏེ་ནེ་57་ལ་སྐྱོད་པའི་སྐབས་ཅིག་ན་ཡིན་ནོག་སོང་ང་ལེ། ཆོ་འཕྲུལ་སྟན་ཅེས་སི་དུས་པོ། ཏེ་ནེ་ཡུལ་པོ་ཁྱེར་ན་ཏེ་ནེ་མཉན་ཡོད་ཟེར་མཁན་ནི་ཡུལ་ཅིག་ཡོད། ད་ཡུལ་ཡིན་ནོག་སོང་ང་ལེ། ད་མཉན་ཡོད་ཟེར་ནི་ཡུལ་ནང་ཁུལ་ལ་ཏེ་ནེ་སྦྱིན་བདག་ད་ཆོ་འཕྲུལ་དུས་ཆེན་ཉི་མ་རེ་རེ་ལ་སྦྱིན་བདག་རེ་རེ་ཡོད་དེ་ནོག། རྒྱལ་པོ་རེ་རེ་སྦྱིན་བདག་རེ་མཛད་དེ་ཡོད་ཀྱག། ད་ཚེས་པ་དང་པོའི་སྦྱིན་བདག་པོ་ལ་རྒྱལ་པོ་གསལ་རྒྱལ་ཟེར་རེ་ད་རྒྱལ་པོ་གསལ་རྒྱལ་ཟེར་མཁན་ཅིག་རྒྱལ་པོ་ཅིག་གིས་ཏེ་ནེ་ཆོ་འཕྲུལ་ཟླ་བའི་ཏེ་ནེ་འགྲན་བསྡུར་མཛད། ད་འགྲན་བསྡུར་རི་ཏེ་ནེ་ད་ཅིག་སྦྱིན་བདག་མཛད་ཀྱག་སོང་ང་ལེ། ཏེ་ནེ་ཏེ་ཙ་ན་ཏེ་ནེ་ད་ཅིག་འགྲན་བསྡུར་མཛད་དེ་ད་ཅི་དང་ཏེ་ཉིན་མོ་ལ་ཏེ་ནེ་ཁོ་རང་ད་ཅིག་རྫུ་འཕྲུལ་མི་འདྲ་མི་འདྲ་མང་པོ་ཞིག་སྟན་ཏེ་ཡོད་ཀྱག། ཏེ་མང་པོ་ཅིག་ཞུ་མེན། ཏེ་ནེ་ངས་ཏོག་ཏོག་པོ་ཧ་ལ་ལེ་གཙོ་བོ་པོ་ཏེ་ནེ་ངས་ཞུ་ཡིན། ཏེ་ནེ་སྟོན་པ་དྲུག་གི་ད་དུས་ད་སྟོན་པ་དྲུག་སྐྱོད་སོང་ང་ལེ། ཏེ་ནེ་སྟོན་པ་ཤཱཀྱ་ཐུབ་པ་མདུན་ལ་སྐྱོད་དེ་ད་མི་སྟོང་ཕྲག་མང་པོ་འབུམ་ཕྲག་མང་པོ་ཡོད་ཀྱག། མི་གཅིག་པོ་མེད་ཀྱག། ལྷ་ཀླུ་མི་འདྲ་མི་འདྲ་ཡོད་དེ་ནོག་འཁོར་ལ་སོང་ང་། ཏེ་ཚང་མ་ཡོད་པའི་མདུན་ལ་ཏེ་ནེ་གོ་མ་ཏེ་ནེ་རྒྱལ་པོ་གིས་ཏེ་ནེ་ད་ཉིན་གུང་ཏེ་ནེ་ཉིན་གུང་ཟེར་ན་མ་ད་ཉི་མའི་ཏེ་ནེ་འདོན་ཐང་ཕུལ་ཀྱག་སོང་ང་ལེ། འདོན་ཐང་ཕུལ་ཏེ་འདོན་ཐང་ཚང་མ་མཆོད་དེ་འདོན་ཐང་ཚང་མས་མཆོད་དེ་ན་སྟོན་པ་ཤཱཀྱ་ཐུབ་པས་སོ་ཤིང་བཀྲུས་པས་ཟེར་ར་མིན་ན་དག་སང་ད་ཅིག་སོ་གཙང་མ་གཙང་མ་ཅོ་ཅེས་སི་ཏེ་ནེ་ཏེ་ཤིང་པོ་སྟོན་པ་ཐུབ་པའི་དབང་པོའི་ཞལ་ལག་པོ་མཆོད་དེ་སྟིང་ན་ཏེ་ནེ་ཏེ་ཡོད་སོ་ཏེ་ཡོད་བཀྲུས་པས་པོ་ཏེ་ནེ་འདུག་ས་ལ་ཅིག་བཙུགས་པ་ཞིག་ན་ལྕང་མ་ཏེ་ནེ་ཨི་ཟུག་དྲག་པོ་སོང་ང་ལེ། མ་དྲག་པོ་ལྕང་མ་ཆེན་མོ་ལོ་མ་ཚང་མ་ཅིག་ད་ཅིག་མི་འདྲ་ཞིག་དང་ཏེ་སྒང་ལ་ཡོད་མཁན་ནི་ཤིང་ཏོག་ཚང་མ་ཞིམ་པོ་མི་འདྲ་ཏེ་ཙོགས་ལྕང་མ་དྲག་པོ་ཞིག་ཏེ་ནེ་འདུག་ཁོང་ངིས་རྐྱང་བ་མཛད་འདུག་རྫུ་འཕྲུལ་གྱིས་སྟན་པ་མཛད་ཀྱག་སོང་ང་ལེ། ཚེས་པ་དང་པོའི་ཉིན་མོ་ལ་འདུག་སྟན་པར་མཛད་དེ་ད་ཅིག་ད་མ་དེ་ན་ཁོ་རང་ལ་ཏེ་ནེ་ད་མུ་སྟེགས་པའི་སྟོན་པ་ཚང་མ་ད་པེ་ཕམ་མཁན་ཙོགས་གྱུར་ཀྱག། ད་མ་ཅི་མ་ཟེར་ན་ད་སྟོན་པ་ཤཱཀྱ་ཐུབ་པའི་སྟིང་པོ་ན་ད་ཅིག་མུ་སྟེགས་པའི་སྟོན་པ་ཚང་མས་ཏེ་ནེ་ད་བ་རི་ད་ཁོང་ངི་ད་འགྲན་བསྡུར་བཏང་ཅེས་སི་ཏེ་ནེ་དུས་ལ་སླེབས་པ་ན་ཏེ་ནེ་ཁོང་ངི་ཏེ་ནེ་གཅིག་ན་གཅིག་ལ་ཕུལ་རི་ཙེན་ཙེ་ཏེ་ནེ་ད་ཅིག་སོང་ཏེ་ནེ་ཚེས་པ་དང་པོའི་ཉིན་མོ་སྟོན་པ་ཤཱཀྱ་ཐུབ་པ་དང་ཏེ་ནེ་ཆོ་འཕྲུལ་གྱི་འགྲན་བསྡུར་བཏང་མ་ཉན་ཀྱག། ཁོང་ཆོ་འཕྲུལ་མ་སྟན་ཀྱག་ཁོང་ས་སོང་ང་ལེ། ཏེ་ཀ་ནེ་འདུག་ཟེར་ཏེ་ཏེ་ཀ་ན་ཏེ་ནེ་ད་ཚེས་པ་གཉིས་གསུམ་བཞི་ལྔ་དྲུག་བདུན་ཚུགས་པ་ད་འདུག་ཙོགས་ལ་ཏེ་ནེ་ཡུལ་རེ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 ་ལ་ཏེ་ནེ་སྦྱིན་བདག་རེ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 ་ཅོས་ཏེ་ཏེ་ནེ་འདུག་ད་ཅིག་ད་རྫུ་འཕྲུལ་མི་འདྲ་མི་འདྲ་འདུག་སྟན་ནེ་སྟན་ནེ་ད་ཚེས་པ་བརྒྱད་ཚུགས་པ་ད་ཡུལ་དུ་ཙོགས་སླེབས་ཏེ་ནོག་སོང་ང་ལེ། དེ་ནས་ཚེས་པ་8་ཉིན་མོ་ལ་དེ་ནས་ད་སྦྱིན་བདག་པོ་སུ་ནོག་ཟེར་ན་དེ་ནས་རྒྱལ་པོ་ལྷའི་དབང་པོ་བརྒྱ་བྱིན་ཡིན་ནོག། ད་ལྷའི་དབང་པོ་བརྒྱ་བྱིན་ཟེར་ན་ད་དག་ས་ང་དང་ལྷ་ཡུལ་ལི་རྒྱལ་པོ་ཡོང་མེད་ད་ང་དང་ལྷའི་དབང་པོ་བརྒྱ་བྱིན་ཟེར་རེད། ད་ཁོང་ད་སྦྱིན་བདག་མཛད་ཀྱག་སོང་ལེ། ད་ཁོང་སྦྱིན་བདག་མཛད་དེ་དེ་ནས་ལྷའི་དབང་པོ་བརྒྱ་བྱིན་གྱིས་སྦྱིན་བདག་མཛད་དེ་དེ་ནས་ལྷའི་དབང་པོ་བརྒྱ་བྱིན་ན་ད་ཅིག་རྫུ་འཕྲུལ་ད་ཚེས་པ་8་ཉིན་མོ་ལ་དེ་ནས་ཅི་ད་རྫུ་འཕྲུལ་མ་སྟན་ནི་སྔན་ལ་དེ་ནས་མོའུ་འགལ་ལི་བུ་དེ་ནས་སྐྱོད་དེ་སྟོན་པ་ཤཱཀྱ་ཐུབ་པའི་མདུན་ལ་སྐྱོད་དེ། དེ་ནས་ད་དེ་རིང་གི་དེ་ནས་མུ་སྟེགས་པའི་སྟོན་པ་དང་ཆོ་འཕྲུལ་ལི་དེ་ནས་སྤྲུལ་པ་གི་འགྲན་བསྡུར་ང་ཅོ་ཟེར་རེ་དེ་ནས་གནང་བ་ཞུས་ཀྱག། སྟོན་པ་ཤཱཀྱ་ཐུབ་པས་འོ་སྤྱིར་བཏང་གི་ད་ཁྱེད་རང་ལ་དེ་ནས་མུ་སྟེགས་པའི་སྟོན་པ་དྲུག་དང་དེ་ནས་ཆོས་ཀྱི་ཆོ་འཕྲུལ་དེ་དེ་ནས་ཅིག་འགྲན་བསྡུར་བཏང་ཅེས་སི་ནུས་པ་ཡོད་ཧ་ལ་ལེ། ཡིན་ནའང་དག་ས་མུ་སྟེགས་པའི་སྟོན་པ་དེ་ནས་ཆོ་འཕྲུལ་འགྲན་བསྡུར་བཏང་ས་ང་ཡིན་ནོག། སོང་བ་ལེ། དེ་ནས་ང་རང་གིས་ད་ཅིག་མ་སྟན་ན་ང་རང་གི་ཆོ་འཕྲུལ་ང་རང་གི་སྤྲུལ་པ་སྟན་ནས་དེ་ནས་ཕམ་ན་དེ་ནས་ཁོང་ལ་དེ་ནས་ད་ཅིག་ཕན་ཐོགས་དང་ཅི་ནང་འདི་མང་ཡོད་དེ་ནོག། དེ་ནས་ཅི་ནང་པའི་ནང་དེ་རིང་ད་ངས་དེ་ནས་ཁོང་ད་ཕམ་པར་མཛད་དེ་ཟེར་རེ་ད་འདུག། སྟོན་པ་ཤཱཀྱ་ཐུབ་པས་འདུག། ད་ཅིག་འདི་ད་མོའུ་འགལ་གྱི་བུ་ལ་འདུག་ཞུ་བར་མཛད་ཀྱག། དེ་ནས་ད་ཅིག་ད་ཅི་ད་ཡང་དེ་ཉིན་མོ་ལའང་དེ་ནས་རྫུ་འཕྲུལ་མི་འདྲ་མི་འདྲ་མང་པོ་ཅིག་འདུག་སྟན་མཛད་དེ་ཡོད་ཀྱག་སོང་ལེ། ད་རྫུ་འཕྲུལ་ཅིག་ཞུ་ན་དེ་ནས་ད་གོ་མ་དེ་ནས་ད་ཅིག་ད་ལྷའི་དབང་པོ་བརྒྱ་བྱིན་གྱིས་དེ་ནས་ད་ཅིག་ད་སྟོན་པ་ཤཱཀྱ་ཐུབ་པ་ལ་ད་ཞུ་བ་ཕུལ་ལེ་གསོལ་བ་བཏབ་ཟེར་ད་རྫུ་འཕྲུལ་སྟོན་པ་མཛད་ཟེར་རེ་དེ་ནས་གསོལ་བ་བཏབ་པ་ཅིན་དེ་ནས་ད་བཞུགས་ཁྲི་སྟོན་པ་ཤཱཀྱ་ཐུབ་པ་བཞུགས་ཁྲི་སྒང་ལ་བཞུགས་པ་ན་དེ་ནས། ཅབ་སྟོར་ཏེ་སོང་ཀྱག་པ། སོང་ནས། སྟོར་ཏེ་སོང་སེ་ཙེ་ཅིག་ཤིང་མ་ན་དེ་ནས་ཕྱོགས་བཅུ་ལ་དེ་ནས་སྟོན་པ་ཤཱཀྱ་ཐུབ་པའི་སྟོན་པ་ཤཱཀྱ་ཐུབ་པ་འདུག། ད་འདུག། ད་རྫུ་འཕྲུལ་གྱིས་འདུག། བིང་བར་མཛད་ཀྱག། བིང་བར་མཛད་དེ་རྫུ་འཕྲུལ་པོའང་དེ་ནས་པ་སྣ་མི་འདྲ་མི་འདྲ་ཞིག། དེ་ནས་ཁ་ཅིག་དེ་ནས་སྦྲུལ་མཁན་རིགས་དེ་ནས་ཁ་ཅིག་དེ་ནས་ད་འདུག། གཟིམས་ཏེ་བཞུགས་མཁན་ནི་ཁ་ཅིག་དེ་ནས་ས་ལ་བཞུགས་མཁན་ལངས་ཏེ་བཞུགས་མཁན་དེ་ཚོ་ད་མི་འདྲ་མི་འདྲ་ཕྱོགས་བཅུ་ལ་དེ་ནས་མི་འདྲ་མི་འདྲ་ཡི་དེ་ནས་སྤྲུལ་པ་མང་པོ་ཞིག་འདུག་སྟན་པ་མཛད་ཀྱག། སྟན་པ་མ་ཟད་དེ་ནས་འོག་ན་ཆུ་སྟེང་ན་མེ་ཡང་སྟེང་ནས་ཆུ་འཛག་འོག་ན་མེ་འབར་མཁན་དེ་ཙོགས་སེ་ད་སྤྲུལ་པ་མ་ན་ཁྱད་པར་ཅན་ཅིག་འདུག་སྟན་པ་མཛད་ཀྱག་པ་དེ་དང་མི་ཚང་མ་ཧེ་རན་སོང་སྟེ་སྟོན་པ་ཤཱཀྱ་ཐུབ་པ་ལ་པད། དེ་ནས་ད་ཅིག་བསྔགས་བརྗོད་ད་ཅི་ཟེར་བསྔགས་བརྗོད་ད་ཟེར་ན་ད་ཅི་བསྟོད་པ་ད་བསྟོད་པ་དང་དེ་ཙོགས་སྐད་ཆ་མེད་ན་ད་དེ་ཙོགས་མི་ཚང་མ་ཧེ་རན་སོང་སེ་ད་དེ་ཙོགས་ད་དེ་ཙོགས་ལ་རྫུ་འཕྲུལ་མང་པོ་ཅིག་སྟན་ཀྱག་དེར་གྱི་མ་ལ་ད་སྟན་ནས་སྟན་ནས་ན་ཐ་མ་དེ་ནས་ད་ལྷའི་དབང་པོ་བརྒྱ་བྱིན་གྱིས་དེ་ནས་ད་ད་ཧིན་དུ་སྟོན་པ་ལ་ཞུས་ཀྱག་ད་ཉེ་ཞ་ད་སྟོན་པ་ཤཱཀྱ་ཐུབ་པས་ནི་ད་ཆོ་འཕྲུལ་མ་ནས་དེ་ནས། ད་ངོ་མཚར་ཆེན་པོ་མང་པོ་ཅིག་སྟན། ད་ཧེ་རན་ཆ་ཆ་སི་ད་རྫུ་འཕྲུལ་མང་པོ་སྟན། ད་ཉེ་ཞ་ཅི་གཏོང་སྟན་ཆ་ཡོད་ན་སྟོན་ཅིག་ཟེར་རེ་ད་ནི་ཁོང་ལ་གསོལ་བ་བཏབ་པ་རེད། ཚང་མ་ཡང་དེ་ན་ཙོགས་ལ་གཅིག་ན་གཅིག་ལ་ཕུལ་ལེན་འདུག་ཡ་སོང་ནས། ད་ས་ད་ཅིག་ཚང་མ་གཅིག་ན་གཅིག་ད་ཁྱེད་རང་སྟོན་ཁྱེད་རང་སྟོན། ད་ཅིག་ཁྱེད་རང་སྟོན་དང་ཅིག་མགོ་མ་ཁྱེད་རང་སྟོན་ད་ད་ཚང་མ་གཅིག་ན་གཅིག་ཕུལ་ལེན་འདུག་ཟེར་ད་ཐ་མ་ཁོང་གིས་ད་ཅིག་ད་འགྲན་བསྡུར་བཏང་མཁན་པོ་ཁོང་ཡིན་ནོག་ཟེར་ཅ་མ་ནི་ཁོང་དག་ས་ཚུགས་པ་ཅང་རྫུ་འཕྲུལ་མ་སྟན་ཀྱག་མ་ན་སྟན་མ་ཐུབ་ཀྱག་ད། སྟན་ན་སྟོན་པ་ཤཱཀྱ་ཐུབ་པ་སང་དྲག་ག་ཅིག་སྟན་དགོས་ས་ནོག་དེ་ཁོང་སྟན་ཉན་ན་མེད་ཀྱག་ཧ་ལ་ནི། དེ་བས་ཚུགས་པ་དག་ས་ཚུགས་པ་ཡོན་ཡོན་འདུག་ཟེར་ད་ཁོང་ཚེར་རྒྱལ་ལ་སླེབས་ཚར། ཞག་བརྒྱད་བུད་ཚར། ཞག་བརྒྱད་པོ་ཁོང་རྫུ་འཕྲུལ་ལི་ལྟད་མོ་ལྟ། ཁར་ཇི་བོ་བཟོ་སེ་འདུག་སེ་ནོག་ད་གཅིག་ནས་གཅིག་ཕུ་ཕུ་སྟན་ནས་འཛེག། དེ་ནས་ད་ཅིག་ད་དེ་ཙོགས་ད་ཁྱོད་ནས་སྟན་ཆ་མེད་ད་དུ་ཙོགས་ཟེར་ད་ད་ཅོ་ཟེར་ད་སྟོན་པ་ཤཱཀྱ་ཐུབ་པས་དེ་ནས་ད་རྫུ་འཕྲུལ་སྟན་ཏེ་ཅི་ཙོགས་ཀྱག་ཟེར་ན། ཁྲིའི་འོག་ན་སྟོན་པ་ཤཱཀྱ་ཐུབ་པའི་གསེར་ཁྲིའི་འོག་ནས་སྲིན་པོ་ལྔ་ཐོན་ཀྱག་སོང་ནས་སྲིན་ཟེར་ན་ད། སྲིན་པོ་ཟེར་ན་ད་གདོན་འདྲེ་ཙོགས་དེ་ཙོགས་རིགས་ཡིན་ན་ཅི་ད་ང་ཁ་ཤས་ཧ་མ་གོ་ཡིན། ད་ངས་ཅིག་བཙལ་བཙལ་སྤེན་ད་ཅིག་གདོན་འདྲེ་རིགས་ཙོགས་རིགས་དེ་ཙོགས་རིགས་ཅིག་སྟན་འདུག་ཧ་ལ་ནི། སྲིན་པོ་ལྔ་ཟེར་ནོག་ད་ཅི་ན་མེད་ན་སྲིན་ལྔ་ཡོད་ཐོན་ཀྱག། སྲིན་ལྔ་རྡོ་རྗེ་ཁུར་མཁན་ལག་པ་ལ་རྡོ་རྗེ་ཁུར་མཁན་སྲིན་ལྔ་ཐོན་ཏེ་མུ་སྟེགས་པའི་སྟོན་པའི་ཁྲི་རོབ་ཤིག་བཏང་ཀྱག་སོང་ནི། ཁྲི་རོ་ཞིག་བཏང་པ་མ་ཟད་དེ་ནས་ད་མུ་སྟེགས་པའི་སྟོན་པ་དྲུག་པོ་ནི་མ་དེ་སྲིན་པོ་ལྔ་ཨི་ཙམ་འཇིགས་ཤ་ཞིག་ཡོད་ག་ཚོད་མ་ནས་དེ་མཐོང་སྟེ་འཇིགས་ཏེ་ཁོ་རང་ཤོར་ཀྱང་མ་ནས་ཚང་མ་ཁ་ཅིག་ནི་མ་རིའི་རྒྱབ་པ་ཤོར། ཁ་ཅིག་རྩྭའི་བར་ལ་ཤོར། ཁ་ཅིག་ནི་མིའི་ཁྲོད་འཛུལ། མི་འདྲ་མི་འདྲ་ཤོར་རེད། དེ་ནས་ཁོང་ནང་ནས་དེ་ནས་གཙོ་བོ་དེ་ནས་རྫོགས་བྱེད་ཟེར་མཁན་པོ་ད་མུ་སྟེགས་པའི་སྟོན་པའི་ནང་ནས་ད་ཁོང་མེན་པོ་ལི་ཌར་པོ་ཡིན་ཀྱང་སོང་ཨ་ལེ། རྫོགས་བྱེད་ད་མ་ན་འཇིགས་པ་མ་ཟད་ད་ཁོང་པའི་ཁྲེལ་པ་སོང་ཟེར་ཧ་ལ་ལེ། ད་མ་ངོ་ཚ་ད་མ་ཁྲེལ་པ་སོང་ཟེར། ད་ཅིག་ཁྲེལ་ཏེ་ད་ཅིག་ད་དག་ས་ཚུགས་པ་མ་དེ་ནས་སྤོབས་པ་ཆེན་པོ་ཅིག་སྟན་ཏེ་དེ་ནས་རྫུ་འཕྲུལ་འགྲན་བསྡུར་དང་ཅིག་ཟེར་རེ་མྱོང་མཁན་ཅོས་སེ་ད་ཅིག་ཅང་སྟན་རྒྱུ་མེད་བྱུང་བ་མ་ཁྲེལ་པ་སོང་དེ་ནས་པ་འདི་སོང་སྟེ་ཆུ་ནང་ལྕེབས་ཏེ་མ་རང་ཤི་རྒྱབ་ཀྱི་གྲོངས་སྐྱག་སོང་ནས། ད་གཞན་མ་ཚང་མ་དེ་ནས་ད་ཅིག་ད་ད་ཅིག་ཤོར་ནང་གར་ཤོར་རེ་འདུག་ད་ལ་ནི་ད་སྟིང་ན་དེ་ནས་ཁོང་ད་སྟོན་པ་ཤཱཀྱ་ཐུབ་པའི་མདུན་ལ་སྐྱོད་དེ་དེ་ནས་ད་ཅིག་སྟོན་པ་ཤཱཀྱ་ཐུབ་པ་བདེན་པའི་རང་དེ་ནས་ངོ་མཚར་ཅན་ཅིག་དང་ཁྱད་པར་ཅན་ཅིག་ཡིན་པ་མཁྱེན་ཏེ་ཧ་གོ་སྟེ་དེ་ནས་སྟོན་པ་ཤཱཀྱ་ཐུབ་པའི་མདུན་ལ་མགོ་སྒུར་ཏེ་དེ་ནས་ད་ཅིག་སྐྲ་ཚང་མར་སྦངས་ཏེ་ད་སྟོན་པ་ཤཱཀྱ་ཐུབ་པའི་དྲུང་ལ་མདུན་ལ་དེ་ནས་ཅིག་ད་སྟོན་པ་ཤཱཀྱ་ཐུབ་པའི་རྗེས་འབྲང་དང་ད་འདུག་མཛད་པ་ཟེར་ཀྱང་། དེ་ནས་ཁོང་སྟོན་པ་ལྔ་གཅིག་པོ་མ་ནོག་སོང་ནས་ཁོང་འཁོར་མང་པོ་ཡོད་དོ་ནོག་བ་ལ་ཁོང་རྒྱབ་པ་ཡོད་མཁན་ཚང་མ་དེ་ནས་སྟོན་པ་ཤཱཀྱ་ཐུབ་པའི་འདུག་བཅོས་སེ་དེ་ནས་སྟོན་པ་ཤཱཀྱ་ཐུབ་པའི་ཁོང་ཚང་མ་དེ་ནས་ཅིག་འཁོར་བ་ལས་ཐར་བར་མཛད་ཀྱང་གསུངས་འདུག་སོང་ལེ། འཁོར་བ་ལས་ཁོ་རང་འདུག་པ་ཟེར་གསུངས་ན་ད་སྤྱིར་བཏང་གི་འདི་ཚང་མ་དེ་ནས་ལོ་རྒྱུས་ད་ཅིག་དག་ས་ང་དང་པཎ་ཆེན་ཐམས་ཅད་མཁྱེན་པ་དེ་ནས་སྐུ་ཕྲེང་བཞི་པ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་གྱིས་མཛད་པའི་རྒྱ་ཆེན་ཚོགས་གཉིས་མ་ཟེར་མཁན་དཔེ་ཆ་ཡོད་ཀྱང་སོང་བ་ལེ། དེ་དཔེ་ཆ་པ་ཚིག་ནང་སྐོར་བསྡུ་ཟེར་བདེ་མོ་བཅོས་ཟེར་དེ་ནས་འོ་དེ་ཆོ་འཕྲུལ་དུས་ཆེན་ཚེས་པ་1 ནས་ཚེས་པ་15 ཚུགས་པ་ཅི་མཛད་དོ་པུ་ར་དེ་ནས་འདུག་ཞུས་ཏེ་ཀྱང་དེ་འོ་དེ་ནང་སྐོར་ལ་འདུག་གསུངས་ཏེ་ཀྱང་སོང་བ་ལེ། དག་ས་ཚེས་བརྒྱད་པོ་གཅིག་ན་དེ་ནས་ཚེས་བརྒྱད་དབང་པོ་དགུ་བཅོམ་སེང་ཁྲི་ལས། སྲིན་པོའི་མངའ་ཐང་རྡོ་རྗེ་འཛིན་བྱེད་པའི། སྟོན་པ་དྲུག་བཅོམ་དགུ་སྒྲིལ་སྲིད་ལས་བསྒྲལ། མཐའ་ཡས་ཆོ་འཕྲུལ་བསྟན་ལ་ཕྱག་འཚལ་ལོ་ཟེར་རེ་ད་འདུག་གཏམ་ལ་འཛིན་ཀྱང་ད་ཅི་ད་ངས། ལོ་རྟིང་མ་ཏན་ཏན་ངས་འདི་དཔེ་ཆ་དང་ཁོ་རང་བགྲངས་ཏེ་དེ་ནས་ངས་བདེ་མོ་བཅོས་ཏེ་ཞུས་སོང་བ་ལེ། ད་འདུག་བཅོས་སེ་དེའི་སྟེང་ན་དེ་ནས་ད་མུ་སྟེགས་པའི་སྟོན་པ་དྲུག་ད་བཅོམ་པར་མཛད། ད་ཁོང་དང་ད་ཅིག་འདི་ཕམ་པར་མཛད་སོང་བ་ལེ། དེ་ཚེས་པ་དགུ་ན་དེ་ནས་འགྲན་ཟླ་མེད་པའི་ད་ཆོ་འཕྲུལ་དུས་ཆེན་ཟེར་རེད། ད་དེ་ནས་སྟེང་ན་ད་ཆོ་འཕྲུལ་འགྲན་བསྡུར་བཏང་མཁན་ཅིག་མེད་པ་ནོག་དམིགས་བསལ་ཞིག་ཡིན་ནའང་ད་ཅིག་གཙོ་བོ་བསྟན་དགོས་ཤ་པོ་ད་ང་ད་ཡང་། མུ་སྟེགས་པའི་སྟོན་པ་གཅིག་པོ་མིན་ནོ། སྤྱིར་བཏང་ངས་དེ་ནས་ཡང་མང་པོ་ཡོད་དེ་ནོ་པ། སྟོན་པ་ཤཱཀྱ་ཐུབ་པའི་དག་སང་ད་ཅིག་འདི་མེད་པ་ད་དག་སང་སྟོན་པ་ཤཱཀྱ་ཐུབ་པ་འགྲིག་མེན་ཙུག་ཅིག་མེན་ནོ། དག་ས་ཁོང་ཆོན་ལ་ཡིན་ནོ་དེ་ཙོགས་ཟེར་མཁན་མང་པོ་ཡོད་དེ་ནོ། དེ་ཀུན་ནི་དེ་ནས་ད་ཅིག་དོགས་པ་ཞི་བ་དང་ཁོང་གི་བསམ་པ་ལོག་པ་དེ་ཚོ་མེད་པར་འགྱུར་བའི་ཆེད་དུ་དེ་ནས་དག་ཚེས་པ་15 ཚུགས་པ་སྟན་ན་དེ་ནས་ད་ཚེས་པ་15འི་ཉིན་མོ་ལ། སོང་བ་ལེ། ད་ཚེས་པ་15འི་ཉིན་མོ་ལ་རྒྱལ་པོ་དེ་ནི་སུ་ཡིན་ནོ་ཟེར་ན་ད་སྦྱིན་བདག་པོ་རྒྱལ་པོ་གཟུགས་ཅན་སྙིང་པོ་ཟེར་མཁན་པོ་ཡིན་ནོ་སོང་བ་ལེ། རྒྱལ་པོ་གཟུགས་ཅན་སྙིང་པོ་གིས་དེ་ནི་ད་ཅིག་རྒྱལ་པོ་གཟུགས་ཅན་སྙིང་པོ་གིས་ད་ཚེས་པ་15འི་ཞག་པོ་ལ་དེ་ནི་ད་ཆོ་འཕྲུལ་དུས་ཆེན་གྱི་དེ་ནི་ལ་ཐ་མ་ལ་དེ་ནི་ཅི་ད་སྦྱིན་བདག་མཛད་དེ་དེ་ནི་ཡང་། ད་འདི་ཉིན་མོ་ལ་སྟོན་པ་ཤཱཀྱ་ཐུབ་པས་དེ་ནི་རྒྱལ་པོ་གཟུགས་ཅན་སྙིང་པོ་ལ་ཅི་གསུངས་ཀྱང་ཟེར་ན་ཁྱེད་རང་གིས། ད་ཅིག་ད་ཡོད་དེ་ནོག་པ། ད་སྟོན་པ་ཤཱཀྱ་ཐུབ་པའི་དགེ་སློང་མང་པོ་མགྲོན་པོ་མང་པོ་དེ་ནས་ལྷ་ཀླུ་ད་མི་སྟོང་ཕྲག་མང་པོ་ད་ཅིག་ཆོ་འཕྲུལ་དུས་ཆེན་ལ་འདུག་འཛོམས་ཏེ་ཡོད་པ་སང་དེ་ཚང་མ་ལ་དོན་དག་དེ་ནས་ད་ཅིག་ཐ་ལི་མ་ནི་ད་ཅིག་ཨེ་ནས་ཁར་ཇི་ཏ་ཡར་མ་བཅོ་ན་འགྲིག་ཟེར་ཏེ་ནོ་ད། ཁར་ཇི་གྲ་སྒྲིག་མ་བཅོ་ན་འགྲིག། སི་རིབ་ཨེ་ནས་ཐ་ལིའོ་ཆ་ན་འགྲིག་ཟེར་ནོ་ཟེར། ད་ཐ་ལི་ཟེར་གོ་སོང་ན་ད་ཅིག་བཞེས་ཐལ་ཟེར་ར་མིན་ན། ད་དོན་ཐང་གི་དོན་ཅ་སི་དེ་ནས་དོན་སྐྱོགས་པོ་དེ་ནས་གྲ་སྒྲིག་མཛད་ན་འགྲིག་ཟེར་ཏེ་ནོ། ད་སྟོན་པ་ཤཱཀྱ་ཐུབ་པའི་ཞུ་བ་ཚོ་ལ་དེ་ནས་མགྲོན་པོ་དང་ད་སྟོན་པ་ཤཱཀྱ་ཐུབ་པ་གཙོས་པའི་ཚང་མ་ལ་དེ་ནས། དེ་ནས་དོན་ཐང་ངི་ད་ཅིག་དོན་སྐྱོགས་པོ་གྲ་སྒྲིག་བཅོས་ཀྱང་། དོན་སྐྱོགས་པོ་གྲ་སྒྲིག་བཅོས་ཏེ་ཚང་མ་ལ་དེ་ནས་དོན་སྐྱོགས་གྲ་སྒྲིག་བཅོས་ཏེ་ད་ཚང་མས་ད་ཉི་མའི་དེ་ནས་དོན་ཐང་ད་དོན་ནས་གོ་དུས་ལ་སླེབས་པ་ན་དེ་ནས་ཚང་མ་ལ་རང་རང་གི་བསམ་པ་དང་མཐུན་པའི་སོང་ནས་རང་རང་གི་འདོད་པ་དང་མཐུན་པའི་ ལྷ་ཡི་ཏེ་ནེ་ད་ཅིག་ཁར་ཇི་དག་ས་ཚུགས་པ་ཐོབ་མ་མྱོང་ཁན། དག་ས་ཚུགས་པ་ཨི་ཟུག་ཁར་ཇི་ཞིམ་པོ་ཟ་མ་མྱོང་ཁན། ཁར་ཇི་ཨི་ཙོགས་ཁ་རང་རང་ལ་འདོད་པ་མཐུན་པ་མཐུན་པའི་ཏེ་ནེ་ཏེ་ཙོགས་སི་དོན་ཐང་འདུག་རྫུ་འཕྲུལ་གྱི་དབང་གིས་ལུགས་སུ་སྟོན་པ་རང་མཛད་ཀྱག་སོང་བ་ལེ། པ་ཚང་མ་མ་ནེ་འདོད་པ་ཚིམ་ཅེས་ཁོ་རང་དག་ས་ཏེའི་ནང་ཁུལ་ལ་ཅི་སོང་ན། 15 གཟུགས་ཅན་སྙིང་པོ་དགེ་ལེགས་བསྐྲུན། མ་ལུས་ལྷ་ཡི་བདུད་རྩིས་ཚིམ་མཛད་ནས། ཕྱག་སོར་ལས་ཐོན་གསེར་སྦྱངས་འོད་ཟེར་གྱིས། ནད་མེད་བདེ་འགྲོར་མཛད་ལ་ཕྱག་འཚལ་ལོ་ཟེར་རེ་ད་འདུག་ཚེས་པ་15འི་ཏེ་ནེ་ཆོ་འཕྲུལ་གྱི་ཏེ་བསྟན་པའི་ཚིགས་བཅད་པོ་འདུག་གསུངས་ཏེ་ནོག་པཎ་ཆེན་བློ་བཟང་ཆོས་རྒྱན་གྱིས། ད་འདུག་གསུངས་ཏེ་ད་ཅིག་པཎ་ཆེན་བློ་བཟང་ཆོས་རྒྱན་གསུངས་པ་བཞིན་ཏེ་ནེ་ད་ཅིག་རྫུ་འཕྲུལ་པོ་ད་ཅིག་འོ་ཏེ་ཙོགས་སྟན་ད་འདུག་ཤུར་བ་ཟེར་ཆ་མེད་ན་ད་བཟོ་ལྟ་ཡིན་ནོག་ཟེར་ཆ་མེད་ན། འོ་དུ་སྟན་ཀྱང་ད་དེ་ཙོགས་ཟེར་ད་ཚང་མ་ཟ་སྟེ་ད་མ་ཞིམ་པོ་བྱུང་ཟེར་ད་ཚང་མ་གྲོད་པ་འགྲངས་འགྲིག་ཟེར་ད་སྟོན་པ་ཤཱཀྱ་ཐུབ་པའི་ཆོ་འཕྲུལ་སྔོན་མ་སྟན་ཅེས་སི་ད་དུས་པོ་བཟོ་ལྟ་ཡོང་ཟེར་ནོག་སོང་ནས། ད་ཆོ་འཕྲུལ་སྟན་ཅེས་སི་ཏེ་ནེ་དུས་པོ་དུས་སྔོན་མ་འོ་ཏེ་ནེ་བཟོ་ལྟ་ཡོང་ཟེར་ནོག་ད་ཅི་ཡིན་པ་སང་ཚེས་པ་15འི་ཏེ་ནེ་ད་ཅིག་ད་ཆོ་འཕྲུལ་སྔོན་མ་འོ་ཏེ་ནེ་ད་ཅི་སྟན་ཀྱག་ཟེར་ན་ད་ཚང་མ་དོན་ཐང་དོན་ཟེར་སྟིང་ན་སྟོན་པ་ཤཱཀྱ་ཐུབ་པའི་ཏེ་ནེ་ཕྱག་ས་ལ་ཐུག་པ་ཅིག་ན་ས་ལ་དུ་རེག་པར་ཟེར་ཀྱག་རེག་པར་ཟེར་ན་ས་ལ་ཐུག་ཟེར་ཐུག་པ་ཐུག་པ་ན་ཏེ་ན་ད་འོད་མ་འོད་ཡ་ཆེན་པོ་ཅིག་ད་འདུག་ཡ་སྟེ་ཏེ་ནེ་འོད་ཆེན་པོ་ཅིག་སྐྱེས་ཏེ་ཏེ་ནེ་པེ་དམྱལ་བ་སོང་བ་ལེ། ད་དམྱལ་བའི་ནང་ནེ་ད་ཏེ་ནེ་དམྱལ་བའི་ཁམས་18། དམྱལ་བ་ལ་ད་དམྱལ་བ་ཁམས་18་གྲང་བའི་གྲང་དམྱལ་ཚ་དམྱལ་ད་ཅིག་མི་འདྲ་མི་འདྲ་མང་པོ་ཡོད་དེ་ནོག་པ། དམྱལ་བའི་ཁམས་18་ཅིག་ཡོད་དེ་ནོག་སོང་བ་ལེ། ཏེ་ཚང་མ་ན་ཏེ་ནེ་འོད་ཁྱབ་པར་མཛད་དེ་ཏེ་ཚང་མ་པ་དུ་བོ་སྟན་ནོག་ཟེར་ཀྱག་མི་ཚང་མ། ཏེ་མཐོང་བ་ཅིག་ན་མི་ཚང་མ་འདྲོགས་ཏེ་ས་ཧ་ལ་ལེ། ཁ་ཅིག་འདྲོགས། ཁ་ཅིག་ནི་པ་ཏེ་ཚང་མ་སྡིག་པ་མཐོང་སོང་ངུ་ཅང་ཁ་ཅིག་ནི་ཞིགས་སེ་སྤུ་ཚང་མ་ཁོ་རང་ལངས་པ་སེ་མ་ནེ་འདུག་པ། ཏེ་ནེ་ད་ཡོག་ལ་བཞུགས་ད་དམྱལ་བའི་ནང་ཏེ་ཚང་འདུག་ཁན་ཀུན་ནི་ཏེ་ནེ་ད་སྟོན་པ་ཤཱཀྱ་ཐུབ་པ་ལ་ཞུས་ཀྱག་ད་ང་ཞ་ཏེ་ནེ་ཨི་ཙོགས་ད་ཅིག་ཅི་ཡ་བྱུང་སྟེ་ནོག་ཧ་ལ་ལེ། ང་ཞ་ཨི་ཙོགས་སྡུག་བསྔལ་ཅི་ཡ་སྟན་ཏེ་ནོག་ང་ཞ་ཨི་ཟུག་སྡུག་བསྔལ་ཅིག་ཅི་ཡ་ཡོང་སྟེ་ནོག་ཟེར་ད་ཏེ་ཙོགས་དྲི་བ་མཛད་ཀྱག་ཏེ་ནེ་ཏེ་བོ་ལ་ཏེ་ནེ་སྟོན་པ་ཤཱཀྱ་ཐུབ་པས་ད་ཅིག་ཏེ་ཙོགས་ལན་པོ་ལེ་ད་ཅིག་ཁོང་ད་ཏེ་ནེ་ད་ཆོས་སྟན་ཏེ་ཏེ་ནེ་ཏེ་དམྱལ་བ་ན་ཡོད་ཁན་ནི་མི་དམྱལ་བ་ཡི་དྭགས་དུད་འགྲོ་ན་ཡོད་ཁན་ནི་ཏེ་སེམས་ཅན་ཚང་མ་ཏེ་ནེ་ཅིག་ཐར་པ་ཐོབ་པར་མཛད་ཀྱག་གསུངས་འདུག་ཧ་ལ་ལེ། མ་ནེ་དམྱལ་བ་ན་བིང་བ་ཙམ་མེན་མ། དམྱལ་བ་ན་བིངས་ཏེ་ཐར་པ་ཐོབ་པ་ཙམ་ཞིག་ཚེ་སྔོན་ནེ་སྔོན་ལ་ལས་བསགས་ཁན་ནི་སྡུག་བསྔལ་ན་ཏེ་ཚང་མ་སྡིག་པ་ཚང་མ་དག་པར་མཛད་དེ། ཏེ་ནེ་ལྷ་ཡུལ་ལ་ཁ་ཅིག་ནི་མ་ཅིག་ད་ཅིག་ས་དང་པོ་གཉིས་པ་ལ་ཏེ་ནེ་སླེབས་བཅུག་ཀྱག་ཁ་ཅིག་ནི་འཁོར་བ་ལས་ཐར་བར་མཛད་ཀྱག་ཁ་ཅིག་ནི་དམྱལ་བ་ཁོ་རང་གཅིག་པོ་ལས་ཐར་བ། ཏེ་ཙོགས་ད་པ་ཏེ་ནེ་རྫུ་འཕྲུལ་མ་ཁྱད་པར་ཅན་ཅིག་སྟན་ཏེ། ཏེ་ནེ་ད་ཅིག་ད་འདུག་ཟེར་ད་ཅིག་ཚེས་པ་15འི་ཞག་པོ་ད་ཆོ་འཕྲུལ་གྱི་ད་དུས་ཆེན་ཁྱད་པར་ཅན་ཐ་མའོ་ཨིན་ཀྱག་སོང་ནེ། འདུག་པ་སེ་ད་ཅིག་ཆོ་འཕྲུལ་དུས་ཆེན་གྱི་ཏེ་འདི་ཨིན་ནོག་ད་ཚེས་པ་15་ཚུགས་པ། ད་དེའི་སྟིང་ནེ་ད་ཆོ་འཕྲུལ་དུས་ཆེན་ནི་མཛད་པ་ཏེ་ཙོགས་ད་ཅང་མེད་པ་ཨིན་ནོག་ཏེ། ད་ཟླ་བའོ་ཁོ་རང་ཅིག་ཆ་ན་ཏེ་ནེ་ད་ཅིག་མང་ཀྱག་ད་ཚེས་པ་15་ཚུགས་པ་པར་ད་དྲག་པོའི་རྩི་ཆ་དང་ཏེ་ནེ་ཚེས་པ་15་ནེ་ད་ཡང་ཨི་ཟ་མ་རྩི་ཁན་ནི་ཡོང་ཁ་ཅིག་ད་ཅིག་པ་ཁབ་ཟླ་ཅིག་ཁོ་རང་ཕྱག་མཆོད་མེ་ཅོ་ཆ་ད་ཏེ་དང་མཐུན་ཏེ་ད་ཅིག་ཟླ་ཅིག་ཁོ་རང་ཕུལ་ད་ཅིག་འདི་ཅོ་ཆ་ཡོང་ཆ་མེད་ན། ད་འོ་དེ་ཙོགས་ཨིན་ནོག་སོང་ནེ། འདུག་པ་སེ་ད་རྫུ་འཕྲུལ་ཆོ་འཕྲུལ་མང་པོ་ཅིག་སྟན་ཏེ་ཏེ་ནེ་སྟོན་པ་ཤཱཀྱ་ཐུབ་པས་ཏེ་ནེ་པ་ཏེ་ནེ་སྟོན་པ་ཐུབ་པའི་དབང་པོ་གི་བསྟན་པ་དར་ཞིང་རྒྱས་པར་མཛད་ཀྱག་སོང་ནེ། ཨི་ཟུག་ཕལ་ཆེན་མོ་ཅིག་ཏེ་ནེ་ད་འདུག་པ་སེ་ད་ཅིག་ད་འདུག་ཟེར་ནོག་ཏེ་ནེ་ད་ཏེ་ན་ཨིན། ཏེ་ནེ་ད་ཅིག་ད་ཅི་ད་ཡང་ངས་ཡང་ཞུ་བཟོ་དང་ཏེ་ཙོགས་ནོར་ཏེ་ཡོད་ན་ཡང་ཅི་དང་ངས་ཅི་དང་མ་ཤད་པར་ལུས་ཏེ་ཡོད་ན་ཏེ་ནེ་ངས་དགོངས་པ་ཞུ་ཨིན། ཏེ་ནེ་ཅི་དང་ད་ཅིག་ དེ་རིང་ཏེ་ནེ་འདུག་མདོར་བསྡུས་ཅིག་ཞུས་ཏེ་ཨིན། ཏེ་ནེ་ཡང་ལོ་རྟིང་མ་ཏན་ཏན་ངས་དུས་དང་མཐུན་པའི་སྒོ་ནེ་ཏེ་ནེ་ངས་ཆོ་འཕྲུལ་དུས་ཆེན་གྱི་ངོ་སྤྲོད་མ་ཏེ་ནེ་རྒྱས་པ་ཅིག་ཅོས་ཏེ་ཏེ་ནེ་བདེ་མོ་ཅོས་ཏེ་ཞུ་ཨིན། ཏེ་ནེ་ཏེ་ན་ཨིན། ཏེ་ནེ་གལ་ཏེ་ཡང་ཉེ་ཞ་གུན་ལ་ཏེ་ནེ་ད་ཅིག་ཅི་ཟེར་ནོག་ད་ཌའུཊ་ཧ་ལ་ལེ་ཐེ་ཚོམ་དྲི་བ་སལ་ཅེས་དང་ཏེ་ཙོགས་ཡོད་ན་ཏེ་ནེ་ཀོ་མེན་བརྒྱུད་དེ་ཏེ་ནེ་སལ་ལ་མཛད། ཏེ་ནེ་ཙམ་ངས་ཏེ་ནེ་ཀོ་མེན་བརྒྱུད་དེ་ལན་ཕུལ་ཉན་མཁན་པོ་ཏེ་ནེ་ངས་ཕུལ་ཨིན། ཏེ་ནེ་ཏེ་མ་ཉན་པོ་ཏེ་ནེ་ང་ལ་ད་ཅིག་ཞུན་ཞུན་ཡོངས་ཏེ་ཨིན། ཏེ་ནེ་ད་ཏེ་ན་ཨིན། ཏེ་ནེ་ཚང་མ་ལ་ཏེ་ནེ་ད་ཅིག་ཚང་མས་ཏེ་ནེ་ད་ཅིག་བྱ་བ་བཟང་པོ་ཏེ་ནེ་ཚང་མས་ད་ཅིག་ཆོས་ཀྱི་བྱ་བ་ལ་ད་ཏེ་ཙོགས་མང་པོ་མཛད་དེ་ཡོད་འགྲོ། ཏེ་ནེ་ད་ཅིག་མ་འོངས་པ་ནའང་ཏེ་ན་ཙོགས་ལ་ད་ཅིག་འི་ཟླ་བ་ན་ཏེ་ནེ་ཡང་ང་དང་མཉམ་པོ་ཐུག་ཅེས་དང་། ཏེ་ནེ་འི་ཟླ་བ་ན་ཏེ་ནེ་ཅིག་ཚང་མས་ཏེ་ནེ་ཡང་ཅིག་དགེ་བའི་བྱ་བ་ལ་ད་ཅིག་ཅོ་ཉན་ཅེས་སི་ཏེ་ནེ་ཏེ་ཚུགས་པ་ང་དང་འདུག་ཉན་ཅེས་ཏེ་ཚུགས་པ་ང་དང་ཡང་བསྐྱར་ཏེ་ཙོགས་གོ་སྐབས་མང་པོ་ཐོབ་པའི་སྨོན་ལམ་ཞུ་ཨིན། ཡ་ཇུ་ལེ།